ຫຼັກສູດທາງທະຫານ ເອົາຫຼັກສູດທາງທະຫານລະກັນ ກໍຈະມີ ຕອນເປັນນັກຮຽນປີ 3 ກໍໄປຮຽນຮົ່ມ ຮຽນກະໂດດຮົ່ມທີ່ສູນສົງຄາມພິເສດ ເຂົາຮຽກວ່າສົ່ງທາງອາກາດ ກໍເໝືອນທີ່ນ້ອງໆໄປໂດດຫໍນັ້ນແຫຼະ ນັ້ນເປັນຫຼັກສູດໜຶ່ງພື້ນຖານ ແລ້ວກໍໄປໂດດເຄື່ອງບິນ. ອັນທີສອງກໍຄືໂດດຮົ່ມທະຫານເຮືອ ອັນນີ້ໄປແອບໄປຮຽນກັບເຂົາ ກັບພີ່ໆນ້ອງໆທະຫານເຮືອ ເຂົາຊວນໄປກໍໄປໂດດລົງທະເລ. ຕອນໂດດນີ້ໄມ່ເປັນໄລ ແຕ່ຕອນຕົກລົງນ້ຳນີ້ ກັບຂຶ້ນຝັ່ງນີ້ເມົາຄື້ນ ເພາະວ່າເປັນທະຫານບ້ານນອກນະ. ອັນນີ້ໄປໂດດຮົ່ມເລັກໆ ຂ້າງບົນນີ້ ເຂົາຮຽກວ່າຮົ່ມທະຫານເຮືອ. ແລ້ວກໍຫຼັກສູດການຮົບແບບຈູ່ໂຈມ 11 ສັບດາ 11 ອາທິດນະຄັບ. ອັນນີ້ກໍເປັນນ້ອງໆທີ່ຈະຕ້ອງໄປເປັນຜູ້ນຳໜ່ວຍທະຫານຂະໜາດເລັກ ຕ້ອງຈົບຫຼັກສູດນີ້.